ဂ္ဂ ပြည်သူပြည်သား ပေါလု အားလုံး သာလီစွပါ။ ကျွန်တော်ရို့ Arakan Princess Media ၏ ဧပြီလ 26 ရက်နေ့ ညစဉ်ဘက် သတင်းစဉ်က ပြန်လည်ကြိုဆိုပါသည်။ ယနေ့ ညစဉ်ဘက် သတင်းစဉ်ကိုလည်း ကျွန်တော် ထွန်းစံအောင်နဲ့အတူ အကျွမ်း မျိုးမြတ်ရို့က တင်ဆက်ပီးလောက်ဖို့စွပါ။ ဟုတ်ပါတယ် မမျိုးမြတ်၊ ဒီနေ့ ညစဉ်ဘက်မှာ နားထောင်ကြရဖို့ ပြည်တွင်းသတင်းတိကတော့ခါ အာရက္ခဒေသက ရန်ကုန်ပြောင်းရှိသည့် မိတ်သတရာနှင့် နွေးထွေးမှုတိ ရိုင်းမနာ အနာဂတ်လှပစေဖို့။ ဂုတ္တမီ ရန်ကုန်ဂေဟာကို တည်ထောင်ခွင့်ရစွာ ဖြစ်ကြောင်း ဂေဟာတည်ထောင်သူ ဒေါ်နှင်းဇာပူက ပြောဆိုလိုက်ပါသည်။ ကျောက်ဖြူမှာ 2 ရက်အတွင်း ဖက်ဆစ်စစ်ကောင်စီ ဒရုန်းနှင့် ဗုံးကြဲလို့ အပြစ်မဲ့ပြည်သူ လေးယောက် သေဆုံးပြီးကေ တစ်ယောက် ဒဏ်ရာရခရပါသည်။ ဖရားပူလာရာက တုတ်ထုရှိ တီးမလို့ ပုဏ္ဏားကျွန်းဒေသခံ တစ်ယောက် ဒဏ်ရာရခရတဲ့ သတင်းတိပါ။ မမျိုးမြတ်ဘက်ကို ရောက်ရှိနေတဲ့ ပြည်ပသတင်းတိကိုလည်း တစ်ခေါက်လောက် ပြောပြပေးပါဗျာ။ ဟုတ်ပါရေ ကိုထွန်းစံအောင်။ အကျွမ်းဘက်သို့ ရောက်ရှိနီရေ ပြည်ပသတင်းတိကတော့ခါ မြောင်ခင်မြို့နယ်မှာ စစ်ကောင်စီ လေကြောင်းက ဗုံးကြဲတိုက်ခိုက်လို့ ပြည်သူ ရှစ်ယောက် သေဆုံးပြီးကေ 15 ယောက် ဒဏ်ရာရလာပါရေ။ အိန္ဒိယ ပါကစ္စတန်နယ်စပ်မှာ နှစ်ဖက် ပြန်လည်ပစ်ခတ်မှုတိ ဖြစ်ပွားနေပါရေ။ မော်စကိုမှာ ကားဗုံးခွဲခံရမှုကြောင့် ရုရှားထိပ်တန်းဗိုလ်ချုပ်တစ်ယောက် သေဆုံးလာပါရေ။ ယင်းပြည်ပသတင်းတိအပါအဝင် တခြားစိတ်ဝင်စားဖို့ကောင်းတဲ့ အားကစားသတင်းတိကိုလည်း တင်ဆက်ပီးလောက်ဖို့ ရှိပါရေ။ အရင်ဦးဆုံးအနေနဲ့ အကိုဘက်သို့ ရောက်ရှိနီရေ ပြည်တွင်းသတင်းတိကို တစ်ခေါက်လောက် ပြောပြပေးပါဗျာ။ ဟုတ်ပါတယ် မမျိုးမြတ်၊ အရင်ဦးဆုံးတစ်ပုဒ်အနေနဲ့ အာရက္ခဒေသက ရန်ကုန်ပြောင်းရှိသည့် မိတ်သတရာနှင့် နွေးထွေးမှုတိ ရိုင်းမနာ အနာဂတ်လှပစေဖို့။ ဂုတ္တမီ ရန်ကုန်ဂေဟာကို တည်ထောင်ခွင့်ရစွာ ဖြစ်ကြောင်း ဂေဟာတည်ထောင်သူ ဒေါ်နှင်းဇာပူ ပြောဆိုလိုက်တဲ့ သတင်းပါ။ အကြောင်းမျိုးမျိုးကြောင့် ရန်ကုန်ပြောင်းနေကြတဲ့ အချစ်သူငယ်တို့အတွက် တည်ထောင်ဖွင့်လှစ်ထားတဲ့ ဂုတ္တမီ ရန်ကုန် မီးဖွားများ အချစ်ပြုစုစောင့်ရှောက်ရေးဂေဟာစွာ အာရက္ခဒေသက ရန်ကုန်ပြောင်းရှိသည့် မိတ်သတရာနှင့် နွေးထွေးမှုတိ ရိုင်းပြီးကေ အနာဂတ်လှပစေဖို့ ရည်ရွယ်ပနာ တည်ထောင်ဖွင့်လှစ်ထားစွာ ဖြစ်တယ်လို့ ဂေဟာကို ဦးဆောင်တည်ထောင်သူ အာရက္ခတပ်တော် AA စစ်ဦးစီးချုပ်၏ ဇနီးဖြစ်သူ ဒေါ်နှင်းဇာပူက ပြောဆိုလိုက်ပါသည်။ ဂုတ္တမီ ရန်ကုန် တည်ထောင်ဖွင့်လှစ်စွာနှင့် ပတ်သက်လို့ ဂျာနယ်လစ် ကိုနေမင်းထွန်း၏ မေးမြန်းမှုကို ဒေါ်နှင်းဇာပူက ယင်းပိုင် ပြောဆိုထားစွာပါ။ ဂုတ္တမီ ရန်ကုန်ကို တည်ထောင်ရစွာ အဓိက ရည်ရွယ်ချက်ကတော့ခါ ရန်ကုန်ပြောင်းနေတဲ့အချစ်တိ ဘဝနှင့် အနာဂတ်လှပဖို့အတွက် လိုအပ်တဲ့ မိတ်သတရာနှင့် လုံခြုံမှုတိကို ပေးဖို့ဆိုတဲ့ ရည်ရွယ်ချက်နှင့် တည်ထောင်ရစွာ ဖြစ်တယ်လို့ ဒေါ်နှင်းဇာပူက ဆိုပါသည်။ ယင်းသို့ ရန်ကုန်ပြောင်းနေတဲ့အချစ်တိနှင့် ဝင်ငွေနည်းတဲ့ မိသားစုအချစ်တိ၊ ပညာမတတ်နိုင်တဲ့အချစ်တိ၊ အရွယ်နှင့်မမျှအောင် ရုန်းကန်နေကြရတဲ့အချစ်တိအတွက် တစ်ခုခု လုပ်ပေးဖို့ဆိုတဲ့ ဆန္ဒကတော့ခါ အရင်ကပင် ရှိခကြောင်း၊ ယကလည်း လွန်ခဲ့တဲ့ လစဉ်က တွေ့ကြုံရတဲ့အချစ်တစ်ယောက်၏ အခြေအနေကြောင့် အခုပဲ အကောင်အထည်ဖော်လိုက်ရစွာ ဖြစ်တယ်လို့လည်း ဆိုပါသည်။ ယင်းပြောင်းအချစ်တိဆိုစွာက အနာဂတ် ကြယ်ပွင့်ချစ်တိ ဖြစ်ကြောင်း၊ တစ်ချိန်မှာ တိုင်းပြည် အနာဂတ် ခေါင်းဆောင်တိ ဖြစ်လာဖို့ လူငယ်တိ ဖြစ်တဲ့အတွက် အနာဂတ်ချစ်တိဘဝ ပိုပြီးကေ လှပလာဖို့ ဒီရန်ကုန်ကို အာရက္ခပြည်သူ တစ်ရပ်လုံးက မျှဝေဝိုင်းဝန်း ကူညီပေးကြဖို့ကိုလည်း အာရက္ခတပ်တော် စစ်ဦးစီးချုပ်၏ ဇနီးဖြစ်သူက တောင်းဆိုထားပါသည်။ အာရက္ခဒေသမှာ အကြောင်းမျိုးမျိုးကြောင့် ပြုစုစောင့်ရှောက်သူမရှိ ဖြစ်နေတဲ့အချစ်တိ တွေ့ကေ ဇာသူမဆို ဂုတ္တမီ ရန်ကုန်ဂေဟာကို အကြောင်းကြားပေးကြဖို့ကိုလည်း ဂုတ္တမီ ရန်ကုန်ဂေဟာ လူမှုကွန်ရက် စာမျက်နှာကတဆင့်